ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܕܬܠܬܒܫܒܐ ܕܝܠܗ ܒܗܘܝܐ ܦܠܓܘܬܐ ܕܨܘܡܐ ܡܪܢܝܐ، ܟܕ ܒܚܙܝܐ ܝܘܚ ܘܗܡܘܢܐ ܝܘܚ ܕܡܪܝܐ ܐܠܗܐ ܒܪ̈ܚܡܗ ܘܒܚܢܢܗ ܗܝܘܪܐ ܝܠܗ ܩܐ ܟܠ ܐܢܝ ܕܝܢܐ ܕܡܓܕ ܒܗܝܡܢܘܬܐ ܒܨܝܡܐ ܠܐܗܐ ܨܘܡܐ ܡܪܢܝܐ. ܘܥܓܘܒܐ ܝܘܚ ܒܓܢܢ ܐܝܟ ܕܐܡܝܪܝ ܓܘ ܡܕܝܢܬܐ ܕJönköping ܚܕܒܫܒܐ ܕܥܒܪ، ܥܓܘܒܐ ܝܘܚ ܒܓܢܢ ܕܐܟܝ ܐܢܐ ܝܘܡܢ̈ܐ ܗܕܟܐ ܒܓܠܕܘܬܐ ܓܘ ܕܐܢܐ ܙܒܢ̈ܐ، ܓܘ ܕܐܢܐ ܫܢ̈ܐ ܕܝܘܚ ܒܚܝܐ ܒܓܪܝܐ ܝܢܐ. ܘܐܢ ܐܗܐ ܡܠܘܦܢ ܝܠܗ ܚܕ ܡܢܕܝ، ܡܠܘܦܢ ܝܠܗ ܩܕ ܐܚܢܢ ܕܡܓܕ ܐܕܝܘܡ ܝܘܡܐ ܒܚܝܐ ܝܘܚ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ، ܘܕܡܓܕ ܡܒܝܘܢܐ ܝܠܗ ܩܕ ܩܪܒܘܢܐ ܝܠܗ ܥܠܢ ܚܘܬܡܐ ܕܥܠܡܐ. ܣܒܒ ܡܪܢ ܒܦܘܡܗ ܩܕܝܫܐ ܒܓܢܗ ܐܡܝܪܗ، ܒܙܒܢ̈ܐ ܐܚܪ̈ܝܐ ܒܬ ܩܝܡܐ ܡܠܟܘܬܐ ܥܠ ܡܠܟܘܬܐ، ܘܟܦܢܐ ܘܡܘܬܢܐ ܘܪܘܕܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܒܘܬ ܚܛܪ ܕܡܓܘܒܝ̈ܐ، ܒܘܬ ܚܛܪ ܕمؤمنين، ܒܘܬ ܚܛܪ ܕܐܢܝ ܐܢܫ̈ܐ ܕܝܢܐ ܡܗܘܡܢ̈ܐ، ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ. ܘܐܕܝܘܡ ܒܚܙܝܐ ܝܘܚ ܐܝܟ ܕܐܡܝܪܗ ܡܪܝ ܐܦܪܝܡ ܪܒܐ ܩܐ ܕܝܢ، 300 ܫܢ̈ܐ ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܕܝܗܘܐ ܚܕ ܫܡܫܐ، ܡܪܝ ܐܦܪܝܡ ܗܝܓܗ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܕ ܒܙܒܢ̈ܐ ܐܚܪ̈ܝܐ ܫܢܬܐ ܒܬ ܗܘܝܐ ܐܝܟ ܝܪܚܐ، ܘܝܪܚܐ ܒܬ ܗܘܐ ܐܝܟ ܝܘܡܐ، ܘܝܘܡܐ ܒܬ ܗܘܝܐ ܐܝܟ ܣܥܬ. ܘܐܕܝܘܡ ܕܡܓܕ ܐܢܝ ܝܘܡܢ̈ܐ ܝܢܐ. ܐܝܟ ܕܐܡܝܪܝ، ܕܘܝܬܘܢ ܪܒܐ ܡܢܘܟܘܢ ܨܝܡ ܠܘܟܘܢ ܐܢܐ ܐܪܒܥܐ ܫܒ̈ܬܐ، ܗܝܟ ܚܕ ܡܢܢ ܠܐ ܝܠܗ ܒܪܓܫܐ ܘܠܐ ܝܠܗ ܒܝܕܥܝܐ ܕܐܟܝ ܗܕܟܐ ܝܘܡܢ̈ܐ ܒܓܪܝܐ ܝܢܐ. ܐܝܢܐ ܒܟܠ ܐܚܘܠ ܕܝܠܗ ܐܚܢܢ ܫܟܘܪܐ ܝܘܚ ܠܐܠܗܐ ܘܒܛܠܒܐ ܝܘܚ ܩܕ ܡܪܝܐ ܡܩܘܐ ܘܝܗܒܠ ܚܝܠܐ ܩܐ ܕܐܢܝ ܕܝܢܐ ܢܒܝܠܐ، ܩܐ ܕܐܢܝ ܕܝܢܐ ܙܒܘܢܐ، ܩܕ ܡܨܝ ܐܗܐ ܨܘܡܐ ܡܪܢܝܐ ܬܡܡܝ ܠܗ. ܣܒܒ ܘܓܒܘܬܐ ܕܟܠ ܚܕ ܡܢܢ ܝܠܗ، ܣܒܒ ܡܫܝܚܐ ܒܓܢܗ ܐܗܐ ܨܘܡܐ ܩܡ ܨܝܡ ܠܗ، ܒܘܬ ܕܐܗܐ ܐܚܢܢ ܡܢ ܘܠܝܬܢ ܝܠܗ، ܡܢ ܘܓܒܘܬܢ ܝܠܗ ܩܕ ܨܝܡܚ ܠܗ. ܐܝܢܐ ܗܠܒܬ ܐܕܝܐ ܝܗܒܠܬܐ ܝܠܗ ܦܣܣܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܡܪ̈ܥܐ، ܩܕ ܡܨܝ ܐܚܟܝ ܨܝܡܝ ܐܝ ܫܒܬܐ ܩܕܡܝܬܐ، ܘܐܗܐ ܫܒܬܐ ܕܝܘܚ ܓܘܗ ܕܝܠܗ ܦܠܓܘܬܐ ܕܨܘܡܐ، ܘܗܝ ܫܒܬܐ ܐܚܪܝܬܐ ܕܝܠܢܐܝܬ، ܗܝ ܫܒܬܐ ܐܚܪܝܬܐ ܣܒܒ ܟܐ ܦܝܫܐ ܩܪܝܬܐ ܫܒܬܐ ܕܐܘܠܨܢ̈ܐ، ܫܒܬܐ ܕܥܝܩܘܬܐ، ܝܢ أسبوع الآلام، ܩܕ ܡܫܝܚܐ ܓܘܗ ܒܬ ܦܐܫ ܡܚܝܐ ܥܠ ܩܝܣܐ ܕܙܩܝܦܐ، ܒܘܬ ܚܛܪ ܕܝܝ ܚܛܝܐ، ܘܒܘܬ ܚܛܪ ܕܟܠ ܕܐܢܝ ܕܒܫܡܥܐ ܝܢܐ. ܐܕܝܘܡ ܒܕܐܗܐ ܝܘܡܐ ܕܐܘܢܓܠܝܘܢ ܦܝܫܠܗ ܩܪܝܐ ܩܐ ܕܝܢ، ܗܡܙܡܢ ܕܡܪܝܐ ܒܡܛܝܐ ܝܠܗ ܩܐ ܕܝܢ ܡܢ ܟܪܘܙܘܬܐ ܕܝܘܚܢܢ. ܝܘܚܢܢ ܐܝܢܝ ܕܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܕ6، ܩܕ ܡܫܝܚܐ ܐܝܟ ܕܗܡܫܐ ܗܘܝܬܐ ܝܠܗ ܥܕܬ، ܡܢ ܕܗܝ ܥܕܢܐ ܕܫܘܪܝܐ ܝܠܗ ܩܕ ܡܟܪܘܙܐ ܝܠܗ، ܗܘܝܐ ܝܢܐ ܣܦܪ̈ܐ ܘܦܪ̈ܝܫܐ، ܝܥܢܝ كتبة وفريسيين، Pharisees، ܗܡܫܐ ܗܘܝܐ ܝܢܐ ܣܩܘܒܠܝܐ ܕܝܗ، ܗܡܫܐ ܗܘܝܐ ܝܢܐ ܕܪܩܘܒܠܝܐ ܕܝܗ. ܘܐܗܐ ܫܪܪܐ ܝܠܗ ܩܕ ܐܝܟ ܕܐܡܝܪܝ ܩܡ ܚܕܟܡܐ ܝܘܡܢ̈ܐ، ܐܝܡܢ ܕܚܕ ܒܪܢܫܐ ܐܬܐ ܘܐܡܪ ܩܐ ܚܕ ܐܢܫܐ ܩܕ ܐܢܬ ܐܗܐ ܡܢܕܝ ܕܝܘܬ ܒܥܒܕܗ ܚܠܛܐ ܝܠܗ، ܘܡܚܙܐ ܩܕ ܗܘ ܐܢܫܐ ܦܘܠܚܢܐ ܕܝܠܗ ܦܠܚܐ ܝܠܗ ܚܠܛܐ، ܘܦܪܝܫܐܝܬ ܐܝܡܢ ܕܗܘ ܒܪܢܫܐ ܝܠܗ ܓܘ ܚܕ ܕܪܓܐ، ܝܢ ܝܠܗ ܓܘ ܚܕ منصب، ܝܢ ܝܠܗ ܓܘ ܚܕ position ܓܘܪܐ، ܪܒܐ ܙܚܡܬ ܒܬ ܚܙܝ ܠܗ ܩܕ ܚܕ ܐܢܫܐ ܟܠܐ ܓܘ ܦܬܗ ܘܐܡܪ ܩܕ ܐܢܬ ܚܠܛܐ ܝܘܬ، ܐܗܐ ܡܢܕܝ ܕܝܘܬ ܒܥܒܕܗ ܝܠܗ ܚܠܛܐ. ܩܐ ܒܘܬ ܕܐܗܐ ܡܫܝܚܐ ܫܘܒܚܐ ܠܫܡܗ ܐܦܢ ܒܪܢܫܐ ܝܗܘܐ، ܐܝܢܐ ܗܪ ܒܕܗܝ ܥܕܢܐ ܐܠܗܐ ܝܗܘܐ. ܚܙܐ ܠܗ ܕܐܟܝ ܐܢܝ ܣܦܪ̈ܐ ܘܐܢܝ ܦܪ̈ܝܫܐ، ܚܙܐ ܠܗ ܕܐܟܝ ܡܚܠܘܛܐ ܝܗܘܐ ܩܐ ܛܝܦܐ ܦܫܝܛܐ، ܩܐ ܕܐܢܝ ܝܗܘܕܝ̈ܐ ܦܫܝܛܐ ܕܠܐ ܝܕܥܝ ܗܘܘ ܠܗ ܝܡܝܢܐ ܡܢ ܣܡܠܐ، ܡܘܚܠܛܐ ܝܗܘܐ، ܡܘܚܠܛܐ ܝܗܘܐ، ܫܒܝܩܐ ܝܗܘܐ ܩܕ ܓܢܝ ܗܘܘ ܠܓܒܐ ܕܣܦܪ̈ܐ ܘܦܪ̈ܝܫܐ ܘܠܟܗܢ̈ܐ، ܘܪܚܩܢܝ ܗܘܘ ܒܚܕܐ ܦܨܠܐ ܝܢ ܗܘ ܐܚܪܢܐ ܡܢ ܐܠܗܐ ܚܝܐ. ܫܘܚܠܦܐ ܝܗܘܐ ܪܒܐ ܡܢ ܗܡܙܡܢ̈ܐ ܘܡܢ تقاليد، ܫܒܝܩܐ ܝܗܘܐ ܕܓܢܝ ܗܘܘ ܠܓܢܝܗܝ ܒܘܫ ܙܘܕܐ ܡܢ ܓܢܝ ܗܘܘ ܠܗܡܙܡܢ ܕܡܪܝܐ. ܩܐ ܒܘܬ ܕܐܗܐ ܡܪܢ ܐܬܐ ܠܗ ܓܘܝܗܝ، ܗܘܡܙܡ ܠܗ ܓܘܝܗܝ، ܡܘܟܪܙ ܠܗ ܘܡܘܠܦ ܠܗ ܘܐܫܟܪܐ ܡܘܢܟܣ ܠܗ ܩܐ ܕܝܗܝ ܘܐܫܟܪܐ ܩܡ ܠܝܡ ܠܗܘܢ، ܘܐܫܟܪܐ ܒܬ ܚܙܝܬܘܢ ܐܝܡܢ ܕܡܪܢ ܒܠܝܛܐ ܝܠܗ ܒܚܦܨܠܢ ܗܘ ܐܚܪܢܐ، ܩܕ ܒܐܡܪܐ ܝܠܗ ܘܝ ܐܠܘܟܘܢ ܣܦܪ̈ܐ ܘܦܪ̈ܝܫܐ، ܘܫܪܟܐ ܕܡܢܕܝܢ̈ܐ ܐܝܟ ܕܝܠܗ ܟܬܝܒܐ ܓܘ ܩܦܠܐܘܢ ܕ23. ܐܢ ܓܫܩܚ ܓܘ ܐܘܢܓܠܝܘܢ ܕܝܘܚܢܢ، ܕܝܠܗ ܚܕ ܐܘܢܓܠܝܘܢ ܝܢ ܚܕ إنجيل ܝܢ good news ܕܡܫܝܚܐ ܕܦܝܫ ܠܗܘܢ ܝܗܒܐ ܩܐ ܕܝܢ، ܒܬ ܚܙܚ ܠܗ ܪܒܐ ܝܠܗ unique، ܪܒܐ ܝܠܗ فريد من نوعه ܐܝܟ ܕܐܡܪܚ. ܒܬ ܚܙܚ ܩܕ ܡܬܝ ܘܡܪܩܘܣ ܘܠܘܩܐ ܗܡܫܐ ܗܘܝܐ ܝܢܐ ܡܕܡܝܢ̈ܐ ܐܘܢܓܠܝܘܢ ܕܝܗܝ ܕܝܠܗ ܟܬܝܒܐ. ܐܝܢܐ ܝܘܚܢܢ ܝܠܗ ܪܒܐ ܪܒܐ ܦܪܝܫܐ. ܐܢ ܓܫܩܚ ܓܘ ܩܦܠܐܘܢ ܩܕܡܝܐ ܕܝܘܚܢܢ، ܬܡܐ ܒܬ ܚܙܚ ܩܕ ܕܐܟܝ ܗܡܙܘܡܐ ܝܠܗ ܩܕ ܕܐܟܝ ܡܠܬܐ ܗܘܐ ܠܗ ܒܣܪܐ، ܝܥܢܝ الكلمة صار جسدا ܐܝܟ ܕܐܡܪܚ. ܘܕܐܟܝ ܝܘܚܢܢ ܡܥܡܕܢܐ ܒܝܗܒܐ ܝܠܗ ܣܗܕܘܬܐ ܒܘܬ ܡܫܝܚܐ، ܐܝܡܢ ܒܐܡܪܐ ܝܠܗ ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ، حمل الله. ܘܐܢ ܓܫܩܚ ܓܘ ܩܦܠܐܘܢ ܕܬܪܝ ܕܝܘܚܢܢ، ܒܬ ܚܙܚ ܬܡܐ ܕܐܟܝ ܡܫܝܚܐ ܡܝܐ ܫܚܠܘܦܐ ܠܗ ܠܚܡܪܐ، ܕܗܝ ܥܕܢܐ ܕܝܗܘܐ ܦܝܫܐ ܟܝܕܐ ܓܘ ܩܛܢܐ ܕܓܠܝܠܐ ܩܐ ܚܕ ܚܠܘܠܐ، ܕܐܟܝ ܡܝܐ ܫܚܠܘܦܐ ܠܗ ܠܚܡܪܐ، ܣܒܒ ܝܕܥ ܠܗ ܩܕ ܝܗܒܠ ܚܕܘܬܐ ܩܐ ܓܢܣܐ ܕܒܪܢܫܐ. ܓܘ ܩܦܠܐܘܢ ܬܠܬܐ ܕܝܘܚܢܢ ܒܬ ܚܙܚ ܡܪܢ ܡܚܙܘܝܐ ܝܠܗ ܟܡܐ ܐܢܢܩܝܬܐ ܝܠܗ ܩܐ ܕܝܢ ܡܥܡܘܕܝܬܐ، ܩܕ ܒܝܗ ܡܨܚ ܐܚܢܢ ܗܘܝ ܠܢ ܚܕ ولادة جديدة، ܗܘܝ ܠܢ ܚܕ ܡܘܠܕܐ ܚܕܬܐ، ܩܕ ܦܝܫܚ ܡܢܕܪܫ، ܐܡܪܚ ܠܗ born again، ܩܕ ܦܝܫܚ ܒܪܝܐ ܡܢܕܪܫ ܒܚܕܬܬܐ ܕܪܘܚܐ ܕܩܘܕܫܐ. ܓܘ ܩܦܠܐܘܢ ܕܐܪܒܥܐ ܕܝܘܚܢܢ، ܬܡܐ ܒܬ ܚܙܚ ܕܐܟܝ ܡܪܢ ܒܝܗܒܐ ܝܠܗ ܚܕ ܛܘܦܣܐ ܕܚܕܬܬܐ ܕܓܢܣܐ ܕܒܪܢܫܐ. ܘܬܡܐ ܒܚܙܝܐ ܝܘܚ ܓܘ ܩܦܠܐܘܢ ܕܐܪܒܥܐ ܒܘܬ ܕܗܝ ܒܟܬܐ ܫܡܪܝܬܐ، ܩܕ ܐܝܬ ܗܘܐ ܠܗ ܟܡܐ ܓܘܪ̈ܢܘܬܐ، ܘܕܐܟܝ ܡܫܝܚܐ ܠܐ ܝܕܥ ܠܗ، ܐܚܟܝ ܒܐܡܪܐ ܝܠܗ ܩܐ ܕܝܗ، ܐܘܦ ܗܘ ܕܝܠܗ ܡܢܟܝ ܒܚܝܐ ܗܕܝܐ، ܠܐ ܝܠܗ ܓܒܪܐ ܕܝܟܝ. ܗܝ ܒܚܫܐ ܝܠܗ ܘܡܫܚܘܕܐ ܝܠܗ ܘܬܘܘܒܐ ܝܠܗ ܘܒܕܝܪܐ ܝܠܗ ܠܓܒܐ ܕܡܫܝܚܐ. ܗܘܝܐ ܝܠܗ ܡܫܚܕܢܬܐ ܒܚܦܨܠܢ ܗܘ ܐܚܪܢܐ ܒܣ ܕܡܪܢ ܝܫܘܥ ܡܫܝܚܐ. ܗܪ ܕܗܝ ܥܕܢܐ ܙܐ ܓܘ ܩܦܠܐܘܢ ܕܚܡܫܐ ܕܝܘܚܢܢ ܒܚܙܝܐ ܝܘܚ ܕܐܟܝ ܡܪܢ ܓܘ ܡܥܡܘܕܝܬܐ ܕܫܝܠܘܚܐ، ܝܥܢܝ ܦܝܫܐ ܩܪܝܬܐ ܒܘܪܟܐ ܕܒܝܬ ܚܣܕܐ. ܕܐܟܝ ܡܫܝܚܐ ܬܡܐ ܩܐ ܚܕ ܐܢܫܐ ܕܝܗܘܐ ܡܢ 38 ܫܢ̈ܐ ܙܘܕܐ ܒܨܘܪܐ ܩܕ ܐܗܐ ܐܢܫܐ ܝܗܘܐ ܡܪܝܥܐ. ܘܟܡܐ ܕܒܥܝ ܗܘܐ ܩܕ ܐܢܫ̈ܐ ܫܩܠܝ ܗܘܘ ܠܗ ܕܪܝ ܗܘܘ ܠܗ ܓܘ ܕܐܢܝ ܡܝ̈ܐ، ܐܝܡܢ ܕܡܠܐܟܐ ܨܠܝ ܗܘܐ ܘܡܓܘܓ ܗܘܐ ܠܗܘܢ ܐܢܝ ܡܝ̈ܐ، ܩܕ ܟܠ ܐܢܫܐ ܕܨܠܝ ܗܘܐ ܩܕܡܝܬܐ ܒܬ ܦܐܫ ܗܘܐ ܒܣܝܡܐ. ܗܝܟ ܚܕ ܐܢܫܐ ܠܐ ܝܠܗ ܒܛܥܢܐ ܩܐ ܕܐܗܐ ܐܢܫܐ ܘܒܕܪܝܐ ܓܘ ܡܝ̈ܐ ܩܕ ܒܣܡ. ܬܡܐ ܡܫܝܚܐ ܡܚܙܘܝܐ ܝܠܗ ܩܕ ܕܐܟܝ ܒܣܘܡܐ ܝܠܗ ܩܐ ܕܐܗܐ ܐܢܫܐ ܒܗܡܙܡܢ ܕܝܗ، ܐܝܟ ܒܐܡܪܐ ܝܠܗ ܩܐ ܕܝܗ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܐܢܐ ܬܪܝ ܥܓܒܘܝܬ̈ܐ ܡܫܝܚܐ ܩܕ ܥܒܝܕܐ ܠܗ، ܒܚܙܝܐ ܝܘܚ ܩܕ ܚܕܟܡܐ ܓܗ̈ܐ ܐܢܫ̈ܐ ܡܝܬܝ ܗܘܘ ܠܗܘܢ ܠܓܒܐ ܕܡܫܝܚܐ ܩܕ ܦܝܫܝ ܗܘܘ ܒܣܝܡ̈ܐ. ܐܝܢܐ ܠܐܟܐ ܡܫܝܚܐ ܒܓܢܗ ܒܚܫܐ ܝܠܗ ܘܩܐ ܕܐܗܐ ܐܢܫܐ ܒܣܘܡܐ ܝܠܗ ܡܢ ܡܪܥܐ ܕܝܗ. ܒܘܬ ܕܐܗܐ ܘܚܪܬܐ ܒܬ ܓܫܩܚ ܓܘ ܩܦܠܐܘܢ ܕܐܫܬܐ، ܕܐܝܢܝ ܕܐܕܝܘܡ ܩܪܐ ܠܝ ܩܐ ܕܝܘܟܘܢ، ܒܬ ܚܙܚ ܬܡܐ ܩܕ ܡܪܢ ܗܡܙܘܡܐ ܝܠܗ ܒܣ ܕܠܚܡܐ، ܐܢܐ ܝܘܢ ܠܚܡܐ ܕܦܝܫ ܠܗ ܝܗܒܐ ܩܐ ܦܘܪܩܢܐ ܝܢ ܚܝ̈ܐ ܕܓܢܣܐ ܕܒܪܢܫܐ. ܐܢ ܚܕܟܐ ܕܥܪܢ ܒܟܪܝܘܬܐ ܩܕ ܐܡܪܢ ܒܘܬ ܕܐܗܐ ܐܢܫܐ ܕܝܠܗ ܓܘ ܩܦܠܐܘܢ ܕܚܡܫܐ ܡܫܝܚܐ ܩܡ ܒܣܡ ܠܗ، ܒܬ ܚܙܚ ܐܗܐ ܐܢܫܐ، ܝܥܢܝ 38 ܫܢ̈ܐ ܦܝܫܐ ܝܠܗ ܪܘܦܐ ܬܡܐ، ܗܝܟ ܚܕ ܐܢܫܐ ܠܐ ܐܝܟ ܕܐܡܪܝ ܠܐ ܝܠܗ ܡܨܝܐ ܩܕ ܗܝܪ ܠܗ ܛܥܢ ܠܗ. ܐܗܐ ܐܢܫܐ ܒܚܦܨܠܗ ܝܢ ܗܘ ܐܚܪܢܐ ܡܪܥܐ ܕܝܗ ܡܚܙܘܝܐ ܝܠܗ ܕܐܟܝ ܒܪܢܫܐ ܕܝܠܗ ܓܘ ܚܛܝܬܐ، ܕܐܟܝ ܒܪܢܫܐ ܕܝܠܗ ܪܚܩܐ ܡܢ ܐܠܗܐ، ܟܐ ܗܘܐ ܡܢܕܝ ܩܕܡܝܐ ܐܝܟ ܕܐܡܪܚ ܫܡܝܛܐ، ܦܓܪܢܐܝܬ، محطم جسديا، ܝܥܢܝ ܗܘܐ ܦܪܝܩܐ ܐܝܟ ܕܐܗܐ ܐܢܫܐ. ܣܒܒ ܠܐ ܝܠܗ ܡܨܝܐ ܓܘܓ، ܠܐ ܝܠܗ ܡܨܝܐ ܕܐܝܕܬܗ ܦܫܛ ܠܗܘܢ، ܗܝܟ ܚܕ ܐܢܫܐ ܠܐ ܝܠܗ ܒܛܥܢܗ. So ܐܗܐ ܐܢܫܐ ܒܚܦܨܠܗ ܝܢ ܗܘ ܐܚܪܢܐ 38 ܫܢ̈ܐ ܐܗܐ ܐܢܫܐ ܝܗܘܐ ܦܓܪܢܐܝܬ ܫܡܝܛܐ. ܗܪ ܒܕܗܝ ܥܕܢܐ ܙܐ ܢܦܫܢܐܝܬ، ܝܥܢܝ ܐܝܟ ܕܐܡܪܚ ܐܘܦ نفسياً ܝܗܘܐ ܐܗܐ ܐܢܫܐ ܥܓܙܐ، ܣܒܒ ܗܝܟ ܚܕ ܒܪܢܫܐ ܠܐ ܬܚܡܢ ܗܘܐ ܒܕܝܗ. ܘܗܪ ܗܕܟ ܙܐ ܐܝܡܢ ܕܡܠܐܟܐ ܐܝܟ ܕܐܡܪܝ ܐܬܝ ܗܘܐ ܩܕ ܐܢܐ ܡܝ̈ܐ ܡܓܘܓ ܗܘܐ ܠܗܘܢ، ܐܘܦ ܗܘ ܡܠܐܟܐ ܗܠܒܬ ܠܐ ܝܗܘܐ ܫܘܠܐ ܕܝܗ ܩܕ ܫܩܠ ܗܘܐ ܩܐ ܕܐܗܐ ܐܢܫܐ ܩܕ ܕܪܝ ܗܘܐ ܠܗ ܓܘ ܡܝ̈ܐ. ܘܗܘ ܡܢܕܝ ܐܚܪܝܐ ܝܗܘܐ ܩܕ ܐܗܐ ܐܢܫܐ ܝܗܘܐ ܪܘܚܢܐܝܬ ܫܡܝܛܐ ܝܢ ܗܘܠܟܐ ܐܝܟ ܕܐܡܪܚ محطم روحياً، ܣܒܒ ܚܛܝܬܐ، ܣܒܒ ܗܡܫܐ ܚܛܝܬܐ ܝܠܗ ܟܐ ܦܪܫܐ ܠܢ، انفصال ܝܠܗ، ܝܠܗ ܚܕ separation ܒܝܠ ܐܠܗܐ ܘܒܝܠ ܒܪܢܫܐ. ܘܡܫܝܚܐ ܫܘܒܚܐ ܠܫܡܗ ܐܬܐ ܠܗ ܩܐ ܕܐܗܐ ܐܢܫܐ ܡܢ ܟܠܗ ܐܢܐ ܐܗܘܠܬ̈ܐ ܕܝܗܘܐ ܦܓܪܢܐܝܬ ܘܢܦܫܢܐܝܬ ܘܪܘܚܢܐܝܬ ܫܡܝܛܐ. ܡܫܝܚܐ ܒܚܙܝܐ ܝܘܚ ܓܘ ܝܘܚܢܢ 7:23 ܒܐܡܪܐ ܝܠܗ ܩܕ ܐܗܐ ܐܢܫܐ ܟܠ ܟܠܢܐܝܬ ܒܘܣܡ ܠܗ. ܝܗܘܕܝ̈ܐ ܟܪܒ ܠܗܘܢ ܘܣܩܕ ܠܗܘܢ ܐܝܡܢ ܕܚܙܐ ܠܗܘܢ ܩܕ ܐܗܐ ܐܢܫܐ ܛܥܝܢܐ ܫܘܝܬܐ ܕܝܗ ܒܝܘܡܐ ܕܫܒܬܐ ܘܒܚܙܝܐ، ܐܝܢܐ ܡܘܢܫܝ ܠܗܘܢ ܩܕ ܒܐܡܪܐ ܝܠܗ ܓܘ ܡܦܩܢܐ، ܝܢ ܒܐܡܪܐ ܝܠܗ ܓܘ خروج ܝܢ Exodus 15:26، ܒܐܡܪܐ ܝܠܗ ܡܪܝܐ: ܐܢܐ ܝܘܢ ܒܣܡܢܐ ܕܝܘܟ. ܐܢܐ ܝܘܢ ܒܣܡܢܐ ܕܝܘܟ. ܘܐܕܝܘܡ ܐܗܐ ܗܡܙܡܢ ܕܡܪܝܐ ܩܐ ܕܝܝ ܘܩܐ ܕܝܘܟܘܢ ܙܐ ܒܐܬܝܐ ܝܠܗ، ܩܕ ܡܪܝܐ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܕܐܢܐ ܝܘܢ ܒܣܡܢܐ ܕܝܘܟܘܢ. ܐܢܐ ܝܘܢ شافي ܕܝܘܟܘܢ، ܐܢܐ ܝܘܢ healer ܕܝܘܟܘܢ. ܡܪܝܐ ܝܠܗ ܗܘ ܕܟܐ ܒܣܡ ܠܗܘܢ ܒܪܢܫܐ ܡܢ ܟܠܗ ܥܓܙܝܬ̈ܗ، ܡܢ ܟܠܗ ܡܪܥܗ. ܓܘ ܐܕܝܘܡ ܓܘ ܩܦܠܐܘܢ ܕ6 ܐܝܟ ܕܐܡܝܪܝ، ܡܫܝܚܐ ܗܡܙܘܡܐ ܝܠܗ ܒܣ ܕܚܕ ܡܢܕܝ ܩܕ ܝܗܘܕܝ̈ܐ ܪܒܐ ܙܚܡܬ ܝܗܘܐ ܩܕ ܡܨܝ ܗܘܘ ܩܒܠܝ ܗܘܘ ܠܗ. ܩܕ ܐܡܪܐ ܝܠܗ ܡܪܢ ܩܐ ܕܝܗܝ: ܒܒܘ̈ܬܘܟܘܢ ܐܟܠ ܠܗܘܢ ܡܢܢܐ. ܡܢܢܐ ܗܘ ܠܚܡܐ ܝܠܗ ܐܝܡܢ ܕܝܗܘܕܝ̈ܐ ܡܘܫܐ ܩܡ ܦܠܛ ܠܗܘܢ ܡܢ ܐܪܥܐ ܕܡܨܪܝܢ، ܘܐܝܡܢ ܐܬܐ ܠܗܘܢ ܓܘ ܒܪܝܐ ܫܘܪܐ ܠܗܘܢ ܛܪܛܘܡܐ، ܣܒܒ ܛܝܦܐ ܕܝܗܘܕܝ̈ܐ ܝܠܗ ܚܕ ܛܝܦܐ ܪܒܐ ܩܫܝܐ ܕܩܕܠܐ، ܚܕ ܛܝܦܐ ܝܠܗ ܪܒܐ ܡܣܩܕܢܐ. ܫܘܪܐ ܠܗܘܢ ܛܪܛܘܡܐ، ܒܐܡܪܐ ܩܕ ܐܚܢܢ ܝܬܝܒܐ ܝܘܚ ܗܘܐ ܓܘ مصر، ܒܐܟܠܐ ܝܘܚ ܗܘܐ، ܒܫܬܝܐ ܝܘܚ ܗܘܐ، ܟܠ ܡܢܕܝ ܐܝܬ ܗܘܐ ܠܢ. ܗܕܝܐ ܕܘܠܗ ܓܘ ܕܐܗܐ ܒܪܝܐ ܐܘܦ ܠܚܡܐ ܠܝܬ ܠܢ ܩܕ ܐܟܠܚ. ܗܝܓܗ ܡܪܝܐ ܫܕܘܪܐ ܝܠܗ ܡܢܢܐ، ܚܕ ܦܨܠܐ ܝܠܗ ܐܝܟ ܠܚܡܐ، ܐܝܟ wafers ܝܠܗ. ܡܢ ܫܡܝܐ ܒܨܠܝܐ ܝܗܘܐ، ܫܘܪܐ ܠܗܘܢ ܒܐܟܠܐ ܩܕ ܠܐ ܛܪܛܡܝ ܗܘܘ. ܛܘܪܛܡ ܠܗܘܢ، ܒܣܪܐ ܠܐ ܝܘܚ ܒܐܟܠܐ. ܡܪܝܐ ܩܡ ܡܨܠܐ ܠܗܘܢ ܐܘܦ ܛܝܪ̈ܐ ܡܢ ܫܡܝܐ، ܒܣܪܐ ܩܕ ܫܘܪܐ ܠܗܘܢ ܐܝܟ ܕܐܡܪܚ ܠܗ ܗܘ ܡܣܠܐ ܓܘ ܦܘܩܩܝܗܝ ܫܘܪܐ ܠܗ ܦܠܛܐ. ܘܗܠܐ ܛܪܛܘܡܐ ܝܗܘܐ ܠܡܪܝܐ. ܐܘܦ ܐܕܝܘܡ ܐܚܢܢ ܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܓܘ ܕܐܗܐ ܨܘܡܐ ܡܪܢܝܐ ܛܪܛܘܡܐ ܝܘܚ. ܕܐܝܡܢ ܦܪܩ ܐܘܐ ܨܘܡܐ ܘܐܝܡܢ ܣܩܕ ܠܢ ܘܥܓܙ ܠܢ، ܐܢ ܟܡܐ ܥܕܢܐ ܒܣܪܐ ܠܐ ܝܘܚ ܐܟܝܠܐ، ܐܢ ܟܡܐ ܥܕܢܐ ܚܠܒܐ ܠܐ ܝܘܚ ܫܬܝܐ، ܐܢ ܟܡܐ ܥܕܢܐ ܒܝܪܐ ܠܐ ܝܘܚ ܐܟܝܠܐ، ܛܪܛܘܡܐ ܝܘܚ. ܗܘ ܨܘܡܐ، ܐܝܟ ܕܐܡܝܪܝ ܓܘ ܫܪܝܬܐ، ܗܘ ܨܘܡܐ ܕܗܘܐ ܒܛܪܛܡܬܐ، ܗܝܟ ܥܕܢܐ ܡܪܝܐ ܠܐ ܩܒܠ ܠܗ. ܗܝܟ ܥܕܢܐ ܡܪܝܐ ܐܠܗܐ ܠܐ ܩܒܠ ܠܗ. ܐܝܢܐ ܨܘܡܐ ܒܣܝܡܐ ܝܠܗ ܕܠܐ ܗܘܚ ܐܝܟ ܝܗܘܕܝ̈ܐ، ܛܘܪܛܡ ܠܗܘܢ ܘܐܠܗܐ ܠܐ ܩܡ ܒܣܡܐ ܠܗ ܒܝܗܝ. ܠܐ ܩܡ ܒܣܡܐ ܠܗ ܒܝܗܝ. ܗܘܚ ܗܫܝܪ، ܐܘܦ ܐܚܢܢ ܠܐ ܛܪܛܡܚ ܓܘ ܨܘܡܐ ܕܝܢ ܦܪܝܫܐܝܬ، ܣܒܒ ܡܪܝܐ ܗܝܟ ܥܕܢܐ ܠܐ ܩܒܠ ܠܗ ܡܢܢ. So ܡܫܝܚܐ ܒܐܡܪܐ ܝܠܗ ܒܒܘ̈ܬܘܟܘܢ ܐܟܠ ܠܗܘܢ ܡܢܢܐ، ܗܘ ܠܚܡܐ ܕܩܡ ܡܨܠܝ ܠܗ ܗܪ ܡܪܝܐ ܒܓܢܗ، ܗܪ ܡܫܝܚܐ ܒܓܢܗ ܩܡ ܡܨܠܝ ܠܗ، ܐܟܠ ܠܗܘܢ ܒܢܝ̈ ܝܣܪܝܠ. ܐܝܢܐ ܐܝܡܢ ܕܐܟܠ ܠܗܘܢ ܗܘ ܠܚܡܐ ܡܝܬ ܠܗܘܢ. ܐܝܢܐ ܡܫܝܚܐ ܒܐܡܪܐ ܝܠܗ، ܐܢܐ ܝܘܢ ܠܚܡܐ ܕܚܝ̈ܐ، ܐܒܗ̈ܬܘܟܘܢ ܐܟܠ ܠܗܘܢ ܡܢܢܐ ܓܘ ܒܪܝܐ ܡܝܬ ܠܗܘܢ. ܐܗܐ ܝܠܗ ܠܚܡܐ ܕܨܠܐ ܠܗ ܡܢ ܫܡܝܐ، ܕܐܟܠ ܐܢܫܐ ܡܢܗ ܠܐ ܡܐܬ. ܐܢܐ ܝܘܢ ܠܚܡܐ ܚܝܐ ܕܨܠܐ ܠܝ ܡܢ ܫܡܝܐ، ܐܢ ܐܢܫܐ ܐܟܠ ܡܢ ܕܐܗܐ ܠܚܡܐ ܒܬ ܚܝܐ ܠܥܠܡ، ܘܠܚܡܐ ܕܐܢܐ ܝܗܒܢ ܦܓܪܝ ܝܠܗ ܒܘܬ ܚܛܪ ܕܚܝ̈ܐ ܕܥܠܡܐ ܒܝܗܒܐ ܝܘܢ. ܩܐ ܝܗܘܕܝ̈ܐ ܐܘܦ ܩܐ ܕܝܢ ܐܕܝܘܡ، ܒܠܟܐ ܚܕܟܡܐ ܐܢܫ̈ܐ ܒܬ ܐܡܪܝ، ܦܪܝܫܐܝܬ ܐܢܝ ܕܠܐ ܝܢܐ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ، ܕܐܟܝ ܡܨܐ ܚܕ ܐܢܫܐ ܐܡܪ ܫܩܘܠܘܢ ܦܓܪܐ ܕܝܝ ܐܟܘܠܘܢ، ܐܚܬܘܢ ܒܬ ܚܝܝܬܘܢ؟ ܝܥܢܝ ܐܢ ܐܬܐ ܐܕܝܘܡ ܚܕ ܐܢܫܐ ܐܡܪ، ܚܫܚ ܠܗ ܐܚܢܢ ܓܢܢ 2020 ܫܢ̈ܐ ܡܢ ܩܕܡ ܐܕܝܐ، ܡܫܝܚܐ ܗܘܐ ܠܗ ܟܠܝܐ ܓܘܢ، ܒܐܡܪܐ ܝܠܗ ܐܢ ܠܐ ܐܟܠܝܬܘܢ ܦܓܪܝ، ܠܝܬ ܠܘܟܘܢ ܚܝ̈ܐ ܒܩܢܘܡܘܟܘܢ، ܒذات ܕܝܘܟܘܢ، ܒܓܢܐ ܕܝܘܟܘܢ. ܝܥܢܝ ܕܐܟܝ ܡܨܚ ܦܪܡܝܚ ܠܗ ܐܚܢܢ؟ ܐܝܢܐ ܡܫܝܚܐ ܗܡܙܘܡܐ ܝܠܗ ܠܐܟܐ، ܗܡܙܘܡܐ ܝܠܗ ܒܘܬ ܚܕܟܡܐ ܡܢܕܝܢ̈ܐ ܕܝܢܐ ܪ̈ܘܚܢܝܐ، ܕܚܕܟܡܐ ܡܢܕܝܢ̈ܐ ܕܠܐ ܝܠܗ ܡܥܢܝܐ ܕܡܫܝܚܐ ܩܕ ܐܚܢܢ ܒܬ ܐܟܠܚ ܦܓܪܐ ܕܝܗ، ܐܚܢܢ ܠܐ ܐܟܠܚ ܒܣܪܐ ܕܝܗ. ܐܝܢܐ ܐܗܐ ܝܠܗ ܗܘ ܠܚܡܐ ܕܡܪܢ ܩܡ ܝܗܒܠ ܠܗ ܩܐ ܕܝܢ، ܐܝܢܝ ܕܒܚܙܝܐ ܝܘܚ 2000، 3000 ܫܢ̈ܐ ܡܢ ܩܕܡ ܡܫܝܚܐ، ܩܕ ܒܚܙܝܐ ܝܘܚ ܡܠܟܝܙܕܩ، ܡܠܟܝܙܕܩ ܐܝܡܢ ܐܬܐ ܠܗ ܬܦܩ ܠܗ ܒܒܒܢ ܐܒܪܗܡ، ܒܐܡܪܐ ܝܗܒܠ ܠܗ ܩܐ ܕܝܗ، ܦܘܠܛ ܠܗ ܡܥܣܪܐ ܐܒܪܗܡ ܝܗܒܠ ܠܗ، ܦܘܠܛ ܠܗ ܡܠܟܝܙܕܩ ܬܡܐ ܠܚܡܐ ܘܚܡܪܐ ܘܒܘܪܟ ܠܗ ܩܐ ܐܒܪܗܡ. ܠܚܡܐ ܘܚܡܪܐ ܕܡܠܟܝܙܕܩ ܝܗܒܠ ܠܗ 2000 ܘܙܘܕܐ ܫܢ̈ܐ ܡܢ ܩܕܡ ܡܫܝܚܐ ܝܗܘܐ ܒܪܡܙܐ ܠܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܗܠܒܬ ܐܡܝܪܗ ܫܩܘܠܘܢ ܐܟܘܠܘܢ ܐܗܐ ܦܓܪܝ ܝܠܗ، ܐܝܡܢ ܩܐ ܬܠܡܝ̈ܕܗ ܒܐܬܝܐ ܝܠܗ، ܒܬ ܚܙܝܬܘܢ ܠܗ ܓܘ ܩܦܠܐܘܢ ܕ26 ܕܡܬܝ، ܐܝܡܢ ܒܬ ܣܦܝ ܠܗܘܢ ܚܝ̈ܐ ܡܪܢ. ܡܪܢ ܠܐ ܐܡܝܪܗ ܫܩܘܠܘܢ ܐܟܘܠܘܢ ܦܓܪܝ، ܐܡܝܪܗ ܒܘܪܟ ܠܗ ܠܚܡܐ، ܐܡܝܪܗ ܫܩܘܠܘܢ ܐܟܘܠܘܢ ܐܗܐ ܝܠܗ ܦܓܪܝ. ܡܢ ܒܬܪ ܒܘܪܟ ܠܗ ܠܚܡܐ، ܒܛܘܦܣܐ ܕܠܚܡܐ ܝܗܒܠ ܠܗ ܦܓܪܐ ܩܐ ܕܝܢ. ܘܐܝܡܢ ܒܥܝ ܗܘܐ ܩܕ ܕܡܗ ܝܗܒܠ ܗܘܐ ܠܗ ܩܐ ܕܝܢ، ܒܛܘܦܣܐ ܕܡܘܕܝ؟ ܟܣܐ ܝܗܒܠ ܠܗ ܩܐ ܕܝܢ. ܒܘܪܟ ܠܗ ܘܫܘܟܪܐ ܠܐܠܗܐ، ܐܡܝܪܗ ܫܩܘܠܘܢ ܫܬܝܡܘܢ ܡܢܗ ܟܠܘܟܘܢ، ܐܗܐ ܝܠܗ ܕܡܝ ܕܩܘܠܐ ܚܕܬܐ ܕܦܝܫܐ ܝܠܗ ܬܘܦܚܐ ܒܘܬ ܚܛܪ ܕܪܒܐ. ܗܪ ܗܕܟ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܘܪ̈ܢܬܝܐ، 1 ܩܘܪ̈ܢܬܝܐ، ܩܦܠܐܘܢ ܕ11، ܬܡܐ ܒܬ ܚܙܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܒܣ ܐܝܡܢ ܓܡܥܝܬܘܢ ܒܚܕܐ ܕܘܟܐ ܩܐ ܠܐܟܠܐ ܚܪܡܫܐ ܕܡܪܢ، ܣܒܒ ܟܕ ܐܟܠܝܬܘܢ ܐܢܫܐ ܩܕܡܝܬܐ ܒܫܩܠܐ ܝܠܗ ܚܪܡܫܐ ܕܓܢܗ ܒܝܗܒܐ ܝܠܗ ܩܐ ܚܕ ܟܦܝܢܐ ܝܢ ܚܕ ܪܘܝܐ. ܘܠܐܟܐ ܦܘܠܘܣ ܒܐܡܪܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܐܢܐ ܡܢܕܝ ܕܦܝܫܠܗ ܣܘܦܝܐ ܩܐ ܕܝܝ ܐܗܐ ܝܠܗ، ܩܕ ܡܫܝܚܐ ܒܕܗܘ ܝܘܡܐ ܕܦܝܫܐ ܝܗܘܐ ܣܘܦܝܐ، ܫܩܠ ܠܗ ܠܚܡܐ ܘܒܘܪܟ ܠܗ ܘܩܨܝ ܠܗ ܘܫܪܟܐ، ܐܝܟ ܒܟܬܒܐ ܝܠܗ ܩܐ ܕܝܢ ܦܘܠܘܣ ܓܘ ܩܦܠܐܘܢ 11، 1 ܩܘܪ̈ܢܬܝܐ ܘܓܪܓܐ ܕ23. So ܐܢܐ ܡܢܕܝܢ̈ܐ، ܐܢܐ ܬܪܝ ܡܠܘܐ̈ܐ، ܐܢܐ ܬܪܝ عناصر، ܐܢܐ ܬܪܝ elements ܕܡܫܝܚܐ ܝܗܒܐ ܠܗ ܩܐ ܕܝܢ ܕܝܠܗ ܦܓܪܗ ܘܕܡܗ ܩܕܝܫܐ، ܒܚܙܝܐ ܝܘܚ ܫܠܝܚ̈ܐ ܙܐ، ܐܝܡܢ رسل ܕܡܪܢ، ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ، ܓܡܥܝ ܗܘܘ ܒܝܘܡܐ ܕܚܕܒܫܒܐ، ܥܒܕܝ ܗܘܘ ܠܗ ܐܗܐ ܕܟܪܐ، ܐܗܐ ܕܟܪܐ ܕܦܓܪܗ ܘܕܡܐ ܕܡܪܢ. ܦܘܠܘܣ ܫܠܝܚܐ ܐܝܟ ܕܐܡܝܪܝ ܓܘ 1 ܩܘܪ̈ܢܬܝܐ 11:23، ܣܒܒ ܦܘܠܘܣ ܫܠܝܚܐ ܠܐ ܝܗܘܐ ܬܡܐ ܐܝܡܢ ܕܡܪܢ ܩܨܝ ܠܗ ܝܗܒܠ ܠܗ ܩܐ ܬܠܡܝ̈ܕܗ، ܗܘ ܠܐ ܝܗܘܐ ܬܡܐ. ܒܐܡܪܐ ܐܢܐ ܦܝܫܠܗ ܡܣܘܦܝܬܐ ܩܐ ܕܝܝ، ܐܗܐ ܡܢܕܝ ܐܢܐ ܩܘܒܠܐ ܝܘܢ. It's a tradition، ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܝ، ܡܣܦܝܢܘܬܐ، ܩܕ ܐܢܐ ܒܝܕܥܝܐ ܝܘܚ ܡܫܝܚܐ ܒܕܗܘ ܠܝܠܐ ܦܝܫܐ ܝܗܘܐ ܣܘܦܝܐ ܘܫܪܟܐ. ܘܥܕܬܐ ܐܢܐ 2000 ܫܢ̈ܐ ܙܘܕܐ ܒܨܘܪܐ، ܥܕܬܐ ܒܥܒܕܐ ܝܠܗ ܐܗܐ ܕܟܪܐ ܕܦܓܪܐ ܘܕܡܐ ܕܡܪܢ ܒܕܐܗܐ ܠܚܡܐ ܘܚܡܪܐ ܕܐܕܝܘܡ ܝܠܗ ܥܠ ܡܕܒܚܐ. ܟܠܗ ܥܕܬ̈ܐ ܕܝܢܐ ܫܠܝܚܝ̈ܐ، ܟܠܗ ܥܕܬ̈ܐ ܕܝܢܐ رسولية، ܟܠܗ ܥܕܬ̈ܐ ܕܝܢܐ ܐܪܬܘܕܘܟܣܝ̈ܐ، ܐܗܐ ܕܟܪܐ ܟܐ ܥܒܕܝ ܠܗ، ܒܬ ܚܙܝܬܘܢ ܠܚܡܐ ܘܚܡܪܐ. ܦܪܝܫܐܝܬ ܐܚܢܢ ܐܪܬܘܕܘܟܣܝ̈ܐ، ܐܚܢܢ ܐܪܬܘܕܘܟܣܝ̈ܐ ܗܡܫܐ ܒܬ ܚܙܝܬܘܢ ܠܚܡܐ ܘܚܡܪܐ، ܬܪܘܝܗܝ ܟܐ ܝܗܒܚ ܠܗܘܢ. ܠܐ ܝܗܒܚ ܐܚܟܝ ܦܓܪܐ. ܐܚܢܢ ܬܪܘܝܗܝ ܟܐ ܝܗܒܚ ܠܗܘܢ. ܩܡܘܕܝ ܬܪܘܝܗܝ ܟܐ ܝܗܒܚ ܠܗܘܢ؟ ܣܒܒ ܡܫܝܚܐ ܩܡ ܡܠܦ ܠܢ ܐܗܐ. ܡܫܝܚܐ ܐܡܝܪܗ ܩܐ ܕܝܢ ܫܩܘܠܘܢ ܐܟܘܠܘܢ ܐܗܐ ܦܓܪܝ ܝܠܗ، ܘܚܪܬܐ ܟܣܐ ܐܡܝܪܗ ܫܩܘܠܘܢ ܫܬܝܡܘܢ ܐܗܐ ܝܠܗ ܕܡܝ. ܝܥܢܝ ܡܪܢ ܡܨܝ ܗܘܐ ܛܡܫ ܗܘܐ ܠܗ ܠܚܡܐ ܓܘ ܚܡܪܐ ܐܡܪܗ ܫܩܘܠܘܢ ܐܟܘܠܘܢ. ܐܝܢܐ no. ܬܪܝ ܡܢܕܝܢ̈ܐ ܩܡ ܥܒܕ ܠܗܘܢ، ܬܪܝ عناصر ܐܝܟ ܕܐܡܪܝ، ܬܪܝ elements، ܬܪܝ ܡܠܘܐ̈ܐ ܝܗܒܠ ܠܗ ܩܐ ܕܝܢ ܕܝܠܗ ܠܚܡܐ ܘܝܠܗ ܚܡܪܐ. ܐܝܢܐ ܩܐ ܚܘܬܡܐ ܕܗܡܙܡܬܝ ܒܬ ܐܡܪܢ، ܐܢܫܐ ܐܕܝܘܡ، ܐܝܡܢ ܒܐܬܝܐ ܝܠܗ ܩܕ ܩܪܒ ܩܘܪܒܢܐ، ܐܝܡܢ ܩܪܒܘܢܐ ܝܠܗ ܠܘܬ ܡܕܒܚܐ، ܐܝܡܢ ܒܫܡܥܐ ܝܠܗ ܗܡܙܡܢ ܕܡܪܢ ܩܕ ܡܪܢ ܐܡܝܪܗ ܫܩܘܠܘܢ ܐܟܘܠܘܢ ܐܗܐ ܦܓܪܝ ܝܠܗ. ܒܡܘܕ، ܐܢܐ ܩܐ ܓܢܝ ܓܪܓ ܬܚܡܢܢ ܐܝܡܢ ܒܐܬܝܐ ܝܘܢ، ܒܕܐܝܢܝ ܪܥܝܢܐ، ܒܕܐܝܢܝ خيال، ܒܕܐܝܢܝ ܬܚܡܢܬܐ ܐܢܐ ܒܐܬܝܐ ܝܘܢ ܩܕ ܩܪܒܢ ܩܘܪܒܢܐ. ܒܐܬܝܐ ܝܘܢ ܩܕ ܩܪܒܢ ܩܘܪܒܢܐ ܟܕ ܐܢܐ ܣܦܝܩܐ ܝܘܢ ܡܢ ܓܘܐ، ܡܢ ܟܠ ܚܛܝܬ̈ܝ، ܡܢ ܟܠ ܓܢܗ̈ܝ، ܡܢ ܟܠ ܙܒܘܢܘܝܬ̈ܝ، ܡܩܪܘܒܐ ܝܘܢ ܓܢܝ ܩܡ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ ܩܕ ܐܝܕܝ ܨܠܝܒܐܝܬ ܡܬܘܒܐ ܝܘܢ ܩܕ ܦܓܪܐ ܕܡܪܢ ܦܐܫ ܡܘܬܒܐ ܬܡܐ. ܝܢ ܒܪܢܫܐ ܒܬ ܐܡܪ ܝܠܗ ܚܕܐ ܡܣܦܝܢܘܬܐ، ܐܢܐ ܒܒܝ ܝܡܝ ܡܘܠܦܝ ܝܢܐ ܩܕ ܐܙܠܢ ܐܚܟܝ ܩܪܒܢ ܩܘܪܒܢܐ. ܐܚܢܢ ܐܝܡܢ ܕܐܬܚ، ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܢܫܐ ܓܪܓ ܣܚܨܐ ܓܢܗ ܡܢ ܩܕܡ ܫܩܠ ܦܓܪܐ ܘܕܡܐ ܕܡܪܢ، ܓܪܓ ܣܚܨܝ ܠܗ ܓܢܗ. ܩܕ ܠܐ ܗܘܝܐ ܐܟܠܬܐ ܕܝܢ ܠܦܓܪܐ ܘܕܡܐ ܕܡܪܢ ܠܓܘܢܗܟܪܘܬܐ ܒܐܡܪܐ ܝܠܗ، ܠܠܘܡܐ، ܠܚܛܝܬܐ. ܣܒܒ ܗܘ ܕܐܟܠ ܠܗ ܦܓܪܐ ܕܡܪܢ ܘܕܡܗ ܫܬܝ ܠܗ، ܗܘ ܕܝܠܗ ܡܗܘܡܢܐ ܒܬ ܗܘܐ ܒܗܪܐ ܩܐ ܕܝܗ. ܐܝܢܐ ܗܘ ܕܝܠܗ ܒܫܩܠܗ ܐܚܟܝ ܐܝܟ ܚܕ ܠܚܡܐ ܘܒܫܬܝܐ ܝܠܗ ܒܚܫܒܐ ܝܠܗ ܓܢܗ ܐܚܟܝ ܚܡܪܐ ܝܠܗ، ܗܘ ܩܐ ܕܝܗ ܝܠܗ ܠܕܝܘܢ. ܩܐ ܒܘܬ ܕܐܗܐ ܐܚܢܢ ܐܝܡܢ ܕܐܬܚ ܩܪܒܢܚ ܠܓܒܐ ܕܒܣܡܐ، ܘܐܝܡܢ ܕܩܪܒܢܚ ܠܓܒܐ ܕܦܓܪܐ ܕܡܪܢ ܩܕ ܫܩܠܚ ܠܗ ܘܕܡܗ ܩܕܝܫܐ ܩܕ ܫܬܚ ܠܗ، ܓܪܓ ܗܘ ܡܢܕܝ ܩܕܡܝܐ ܡܬܚ ܓܘ ܚܝܠܢ، ܝܐ ܡܪܢ ܝܫܘܥ ܡܫܝܚܐ، ܗܠܒܬ ܐܚܢܢ ܠܐ ܝܘܚ كامل، ܐܝܬܠܢ ܚܛܝܬ̈ܐ، ܐܝܬܠܢ ܙܒܘܢܘܝܬ̈ܐ، ܐܝܢܐ ܓܪܓ ܐܢܐ ܣܦܩܢ ܠܗ ܓܢܝ ܟܡܐ ܕܡܨܢ ܡܢ ܓܢܗܝ ܘܡܢ ܚܛܝܬܝ، ܡܢ ܙܒܘܢܘܝܬܝ، ܡܢ ܡܢܕܝ ܕܥܒܝܕܐ ܝܘܢ ܕܪܩܘܒܠ ܕܐܚܪ̈ܢܐ، ܩܕ ܡܨܢ ܐܢܐ ܩܪܒܢ ܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܟܡܐ ܕܡܨܚ ܣܦܩܚ ܠܗ ܓܢܢ ܡܢ ܕܐܢܝ ܩܕ ܦܝܫܚ ܡܘܚܫܚ̈ܐ. ܣܒܒ ܕܘܙܘܬܐ ܐܚܢܢ ܪܒܐ ܡܢܢ ܐܝܡܢ ܕܐܬܚ ܩܪܒܚ ܩܘܪܒܢܐ ܚܫܒܚ ܚܪܝܫܐ ܒܐܬܝܐ ܝܘܚ ܕܘܠܗ ܒܣܡܐ ܝܠܗ، ܐܢܐ ܐܝܕܝ ܚܕܟܡܐ ܒܥܒܕܢ ܠܗܘܢ ܒܒܣܡܐ. ܗܠܒܬ ܐܗܐ ܝܠܗ تقليد ܒܣܡܐ. ܐܝܢܐ ܠܐ ܝܠܗ ܩܕ ܐܢܐ ܐܝܕܝ ܒܬ ܬܡܙܐ ܒܕܗܝ ܒܣܡܐ ܚܛܝܬܝ ܒܬ ܦܝܫܝ ܦܘܚܠܐ. ܐܢܐ ܚܛܝܬܝ ܓܪܓ ܦܝܫܝ ܡܘܒܣܡܐ ܒܒܣܡܐ، ܦܝܫܝ ܡܕܘܟܝܐ ܒܒܣܡܐ. ܐܝܢܐ ܓܪܓ ܝܕܥܚ ܐܝܡܢ ܕܒܐܬܝܐ ܝܘܚ ܠܓܒܐ ܕܦܓܪܐ ܘܕܡܐ ܕܡܪܢ، ܠܐ ܚܫܒܚ ܒܐܬܝܐ ܝܘܚ ܐܚܟܝ ܕܘܠܗ ܩܫܐ ܟܠܝܐ ܘܕܘܠܗ ܫܡܫܐ ܛܥܝܢܐ ܘܫܩܘܠܢ ܐܗܐ ܦܓܪܐ ܝܠܗ. ܠܐ ܝܠܗ ܗܕܟ ܡܘܚܒ̈ܝ. ܓܪܓ ܗܡܢܚ ܟܠܢ، ܐܝܟ ܒܐܡܪܐ ܝܠܗ ܡܪܝ ܢܪܣܝ ܟܢܪܐ ܕܪܘܚܐ ܓܘ ܡܠܦܢܘܬܐ ܕܝܗ، ܒܐܡܪܐ ܝܠܗ ܐܝܡܢ ܕܟܗܢܐ ܒܨܠܝܐ ܝܠܗ ܩܕ ܡܨܠܝ ܠܗ ܩܘܪܒܢܐ، ܒܐܡܪܐ ܒܐܠܦ̈ܐ ܕܡܠܐܟ̈ܐ ܝܢܐ ܥܡ ܕܗܘ ܦܓܪܐ، ܐܝܡܢ ܕܒܨܠܝܐ ܝܠܗ ܩܕ ܩܪܒ ܐܢܫ̈ܐ ܩܘܪܒܢܐ. So ܓܪܓ ܝܕܥܚ ܠܡܘܕܝ ܝܘܚ ܩܪܒܘܢܐ. ܓܪܓ ܝܕܥܚ ܐܚܢܢ ܠܓܒܐ ܕܡܪܢ ܝܫܘܥ ܡܫܝܚܐ ܩܪܒܘܢܐ ܝܘܚ. ܓܪܓ ܝܕܥܚ ܐܕܝܘܡ ܐܚܢܢ ܩܪܒܘܢܐ ܝܘܚ ܠܕܗܘ ܕܐܡܝܪܗ ܐܢ ܐܟܠܝܬܘܢ ܦܓܪܐ ܕܒܪܘܢܐ ܕܐܢܫܐ، ܚܝ̈ܐ ܒܓܢܘܟܘܢ ܒܬ ܗܘܝ. ܐܢܐ ܒܬ ܡܢܚܡܢܘܟܘܢ ܒܝܘܡܐ ܐܚܪܝܐ، ܐܝܟ ܕܗܡܫܐ ܟܐ ܩܪܚ ܠܗ ܐܗܐ ܨܠܘܬܐ ܕܚܘܣܝܐ ܐܝܡܢ ܕܦܪܩܚ ܡܟܠܝܬܐ ܨܠܘܬܐ ܕܚܘܬܡܐ ܕܪܙܐ. So ܓܪܓ ܝܕܥܚ ܐܚܢܢ ܠܓܒܐ ܕܡܠܐܟ̈ܐ، ܠܓܒܐ ܕܡܪܢ ܝܫܘܥ ܡܫܝܚܐ ܩܪܒܘܢܐ ܝܘܚ. ܒܣ ܒܗܝܡܢܘܬܐ ܓܪܓ ܐܬܚ. ܒܗܝܡܢܘܬܐ ܐܣܝܪܐ ܢܝܬܢ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܐܡܝܪܗ ܐܕܝܘܡ ܫܡܥܘܢ ܟܐܦܐ، ܐܝܡܢ ܕܚܙܐ ܠܗ ܡܫܝܚܐ ܗܘܡܙܡ ܠܗ ܒܙܐ ܕܐܢܝ ألغاز، ܝܥܢܝ ܡܨܢ ܐܡܪܢ ܬܠܩ ܠܗ ܠܫܡܥܘܢ ܟܐܦܐ، ܬܠܩ ܠܗ ܠܬܠܡܝ̈ܕܐ، ܡܘܕܝ ܝܠܗ ܠܚܡܐ ܨܠܐ ܠܗ ܡܢ ܫܡܝܐ، ܡܘܕܝ ܝܠܗ ܐܗܐ ܡܢܢܐ، ܡܘܕܝ ܝܠܗ ܡܪܢ ܒܐܡܪܐ ܫܩܘܠܘܢ ܦܓܪܝ، ܠܐ ܝܗܘܐ ܦܪܡܘܝܐ ܡܣܟܢܐ، ܝܥܢܝ ܐܢܫ̈ܐ ܦܫܝܛܐ ܝܗܘܐ. So ܫܘܪܐ ܠܗܘܢ ܓܪܫܐ ܓܢܝܗܝ ܠܒܬܪܐ، ܫܘܪܐ ܠܗܘܢ ܒܫܒܩܐ ܩܐ ܡܫܝܚܐ. ܡܪܢ ܐܡܝܪܗ ܐܚܬܘܢ ܒܕܐܢܝ ܡܢܕܝܢ̈ܐ ܚܫܒ ܠܘܟܘܢ، ܫܡܝܥ ܠܘܟܘܢ، ܐܢ ܬܠܩ ܠܗ ܐܠܘܟܘܢ، ܫܘܪܐ ܠܘܟܘܢ ܒܪܚܩܐ ܝܬܘܢ ܡܢܝ. ܫܡܥܘܢ ܟܐܦܐ ܒܐܡܪܐ ܝܠܗ ܡܪܢ ܐܚܢܢ ܐܝܟܐ ܐܙܠܚ؟ ܗܡܙܡܢ ܕܚܝ̈ܐ ܝܠܗ ܠܟܣܠܘܟ. ܘܐܚܢܢ ܝܕܥ ܠܢ ܘܗܡܢ ܠܢ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. So ܐܢܐ ܘܐܚܬܘܢ ܐܕܝܘܡ ܕܝܘܚ ܠܐܟܐ، ܕܝܘܚ ܒܫܡܥܐ، ܐܢܝ ܕܝܢܐ ܒܫܡܥܐ ܥܠ Facebook. ܐܚܢܢ ܒܝܕܥܝܐ ܝܘܚ ܩܕ ܓܢܢ ܐܝܬܠܢ ܚܕ ܦܪܨܘܦܐ ܕܝܠܗ ܝܫܘܥ ܡܫܝܚܐ، ܕܒܝܗ ܐܝܬܢ ܚܝ̈ܐ ܝܢ ܠܐ؟ ܐܚܢܢ ܒܝܕܥܝܐ ܝܘܚ ܩܕ ܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ ܝܢ ܠܐ؟ ܐܚܢܢ ܓܪܓ ܗܡܢܚ ܘܗܡܘܢܐ ܝܘܚ ܘܡܘܕܘܝܐ ܝܘܚ ܘܒܣܓܕܐ ܝܘܚ ܩܕ ܝܫܘܥ ܢܨܪܝܐ ܕܐܕܝܘܡ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܐܠܗܐ، ܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ابن الله الحي ܝܠܗ. ܘܗܘ ܝܠܗ ܕܝܗܒܠ ܠܗ ܩܐ ܕܝܢ ܦܓܪܐ ܘܕܡܐ ܩܕܝܫܐ ܒܛܘܦܣܐ ܕܠܚܡܐ ܘܚܡܪܐ. ܓܪܓ ܗܡܢܚ ܐܝܡܢ ܕܩܪܒܚ ܠܗ ܦܓܪܐ ܘܕܡܐ، ܗܕܝܐ ܐܝܡܢ ܕܫܩܠܚ ܠܗ ܦܓܪܐ ܘܕܡܐ ܕܡܪܢ، ܕܐܟܝ ܕܗܘ ܚܝܐ ܝܠܗ ܒܒܒܐ، ܗܕܟܐ ܐܘܦ ܐܚܢܢ ܒܬ ܚܝܚ ܒܝܗ، ܒܬ ܗܘܝ ܠܢ ܗܝ relationship، ܒܬ ܗܘܝ ܠܢ ܗܝ صلة، ܗܝ ܩܘܪܒܝܘܬܐ، ܗܘ ܐܣܘܪܐ، ܩܕ ܡܫܝܚܐ ܚܝܐ ܝܠܗ. ܐܚܢܢ ܐܦܢ ܒܬ ܡܝܬܚ، ܒܬ ܡܝܬܚ ܒܦܓܪܐ، ܐܝܢܐ ܣܒܒ ܦܓܪܐ ܘܕܡܐ ܕܡܪܢ ܫܩܝܠܘܟ، ܩܐ ܒܘܬ ܕܐܗܐ ܐܚܢܢ ܒܬ ܚܝܚ ܚܝ̈ܐ ܐܒܕܝܢܝ̈ܐ، ܕܝܢܐ ܓܘ ܟܝܢܐ ܕܐܠܗܐ، ܓܘ ܩܢܘܡܐ ܕܐܠܗܐ، ܓܘ ذات ܕܐܠܗܐ، ܐܢܝ ܒܬ ܚܝܚ ܠܗܘܢ ܕܝܢܐ ܥܡ ܕܡܪܢ ܝܫܘܥ ܡܫܝܚܐ، حياة أبدية، ܕܡܫܝܚܐ ܐܡܝܪܗ ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. ܐܗܐ ܝܠܗ ܗܘ ܡܢܕܝ ܕܐܕܝܘܡ ܒܥܐ ܠܝ ܩܕ ܡܕܥܢ ܠܗ ܩܐ ܕܝܘܟܘܢ، ܘܫܘܒܚܐ ܠܫܡܐ ܕܡܪܢ ܩܕ ܩܡ ܝܗܒܠ ܠܢ ܐܢܝ ܚܝ̈ܐ ܐܒܕܝܢܝ̈ܐ، ܘܗܘ ܡܚܫܚ ܠܢ ܐܕܝܘܡ ܩܕ ܒܗܝܡܢܘܬܐ ܩܪܒܢܚ ܠܘܬ ܕܐܢܝ ܪ̈ܙܐ ܐܠܗܝ̈ܐ ܩܕ ܩܪܒܚ ܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ.